መርሐባ ብኩም ሐይሳም ወሐይሳት መተቅብለትና ሰዓት 8 ጋብእ ህለና፣ እግል እላ ሰዓት እላ ዱልያም ለህሌና አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ሰፊር ዒሳ አሕመድ ዒሳ ምስል ኤርትርዪን ስካን ጫድ ሀድጋ። እት አቅሊም ግብለት በሐር ቀያሕ ዐወር እግል ዳፍዖት ምስዳራት ትሩድ ልትነሰእ ህላ። ወጠንያይ ማሕበር ኮንፌደራልየት ሸቃለ ኤርትርያ እግል 16 ሙአሰሳት ወረቀት ሸሃደት ሀባ። ዲብ ሄይቲ ሚስዮናት ውላድ አሜሪካ ተዓዘገው። ዲብ ህንድ ትዘልም ለህሌት ዝላም ዲብ አዳም መደረት አጅሬት። አሜሪካ መርከበት ፈዳእ አስክ ፕላኔት ጁፒተር ነድአት። ኤርትርዪን ስካን ጅምሁርየት ጫድ መትነዛሞም ወውሕደቶም እንደ አተረደው፣ ዲበ በርናምጅ ወጠን ዶሮም ክምሰል ለአገዱ ምስል ሰፊር ዒሳ አሕመድ ዒሳ ዲበ ለወደው ህድግ አከደው። ዲብለ ህድግ ሰፊር ዒሳ፣ ሐድረት ሓለት ወተጠውር ሙጅተማዕ ክምሰልሁመ አርሀየት ወሰላም ግዋር እግል አድመኖት ሸራከት ዐማር እግል ትትአከድ፣ ሐል ዳይም እግል አምጽኦት ሕኩመት ኤርትርያ ትወድዩ ለህሌት ጅህድ ወሄራሩ ለከስስ ፋይሕ ተውዴሕ ሀበ። አምር ወምህነት ለተዐንደቀ መዋጥን እግል አርወሐቱ ወወጠኑ ገብእ ለቤለ ሰፊር ዒሳ፣ ለመዋጥኒን እበ ረክበው አብካት ምህሮም ልግበእ ወሽቅል መቅደረቶም እግል ልጠውሮ እብ አትፋቃድ መትነዛሞም እግል ለአተርዶ እብ ሕበር ለወድው ወራታት እግል ለዓቡ ዲበ ለወድው ጅህድ ሰዳይት ወመዓወነት ሰፋረት ክምሰል ኢትትፈንተዮም አከደ እግሎም። መስኡል ቀድያት ሸዐብ ሰፋረት ኤርትርያ ሰይድ እስማዒል ሙሳ በጀሀቱ፣ ለመዋጥኒን ዲበ ሰርጉል ወራታት ከስከሶት ናይ ፈጅር መስኡልየት ለረፍዖ ሸባባት ሕስር ውቁል እግል ልትሀየቦ ሐቆ ለአትፋቀደ ሐሸሞት ነባሪ ወለናይ አማን ሱረት ወጠኖም እግል ወድሖት እበ ትወቀለት እግል ልሽቀው ትፋነ። ለመዋጥኒን ዲብ ደንጎበ ለመስል እጅትማዓት እግል ለአተላለ ሐቆ ለአትፋቀደው መዳሊቶም እግል ለትወቀለ መጋብሀት አከደው። ሰፊር ኤርትርያ ዲብ ሱዳን አሰይድ ዒሳ አሕመድ ዒሳ፣ ሰፊር ሙትሐርክ ዲብ ጫድ እንደ ገብአ፣ እት ዮም 12 ኦክቶበር ወረቀት ሽቅሉ እግል መስኡል መጅልስ መትዐደይት ዐስከርየት ለደውለት ጀነራል መሐመድ እድሪስ ደብዒ ክምሰል ትሰለመ ልትዘከር። እት እቅሊም ግብለት በሐር ቀያሕ ዐወር እግል ዳፍዖት ምስዳራት ትሩድ ልትነሰእ ክምሰል ህለ፣ ዲብ ፈርዕ ውዛረት ዓፍየት መስኡለት ውሕደት ለኢለዐዱ ሕማማት አሰይዳ ህይወት ገብረመስቀል ሐበረት። ተፋሲሉ ምን መንሱር ዑስማን። እት አቅሊም ግብለት በሐር ቀያሕ ሕማም ዐወር እግል ዳፍዖት ምስዳራት ትሩድ ልትነሰእ ክም ሀላ፣ ዲብ ፈርዕ ውዛረት ዓፍየት መስኡለት ውሕደት ለኢለዐዱ ሕማማት አሰይዳ ህይወት ገብረመስቀል ሐበረት። አሰይደ ህይወት እግል ኤሪና እተ ሀበተ ሐብሬ፣ እብ ዓመት ለትፈናተ አስባብ ሕማም ዐወር ምንመ ሀላ፣ ሐፋነት ጸሓይ ወናዙር እንዴ ኢትወዴ ለገብእ ወራታት ጀለቦት ዓሳ፣ ዲብለ መንጠቀት እብ ዓመት ዲብ ግንራሪብ በሐር እተ ህለያ ደገጊት ህዬ እብ ፍንቱይ ለአግደ አስባብ ሕማማት ዕንታት ክምቱ ሸርሐት። ዕንታት ሐሳስ ሰበት ቱ፣ ትሉሊት መራዔት ክም ለአትሐዝዩ እንዴ ሸርሐት፣ ዲብለ አቅሊም መጥመጦርላ እብ ለትነዘማ ዲብ መአሰሳት ዓፍየት ለልትሀየብ ከደማት ሕክምና ዕንታት፣ ዲብ እዳራት ደዋይሕ ወመዳርስ ፍሑሳት ዓፍየት ዕንታት ክም ገብእ ፍገሪቱ ህዬ ለልትሐመድ ክምቱ ሐበረት። እብ አሳስ እሊ፣ ዮም ዓመት እበ ገብአ ንዙም አሽቃል ዝያድ 1600 ነፈር እበ ገብአ እግሎም ፍሑስ ዕንታት፣ ሕማም ቀሊል ለጸንሐ ዲቦም 166 ነፈር ደዋ ወናዙር ልትሀየቦም ዲብ ህላ፣ ቅርሐት ለጸንሐ ዲቦም 324 ነፈር ህዬ ዐመልየት እግል ትግበእ እግሎም አምዕል ጽቡጥ እሎም ክም ህላ አሰይደ ህይወት እብ ተውሳክ ሐበረት። እዳሪን ወመስኡሊን ድጌ ዲብ ዐውቴል አሽቃል አበርካቶም ውቁል ክምቱ እንደ ሸርሐት ህዬ፣ ለዲብ ዐሰብ ጢዖ ወዐዲ ለገብእ ዐመልየት ቅርሐትመ እሊ ለመስል መሻረከት እግል ሊደው አትፋቀደት። ማሕበር ኮንፌደራልየት ሸቃለ ኤርትርያ ምስል በዓል ሰልጠት ዕጨይ ወሐይዋን ከደን እብ መትዓዋን እተ ሐልፈ 10 ሰነት ዲብ እዳረት ደዋይሕ እምባ ደርሆ ዕዉት ወራታት ሸትል ወድያ ለጸንሐ 16 መአሰሳት ናይ አምር ወሐምዴ ወረቀት ሸሃደት ሀባ። እት ዮም 16 ኦክቶበር ዲብ ድዋራት ማይ ሑጸ ለገብአ ጀውለትመ ለከምክም በርናምጅ ውቁላም ሰብ ሰልጠት ሕኩመት ወጀብሀት ወካይል መስኡሊን ወሸቃለ ክምሰልሁመ ፍርዓት ውዛረት ሐርስ ወእዳረት ደዋይሕ እምባ ደርሆ ሓድራም ዐለው። ዲብ ሐን ዕዛል ቀደም 10 ሰነት ለሸተልናሁ ዕጨይ ጌማም ሽቅልና እንወዴ ወነዓይድ ዲብ ህሌነ፣ ሐበን ለህይብ ቱ ለቤላ፣ እብ ስሜት ለጅነት ሸቲል ተቅሪር ለቀደመ ናይብ መስኡል መሕበር ወጠን ኮንፌደራልየት ሸቃለ ኤርትርያ ሰይድ ክብረአብ ኪዳነ፣ ዲብ ዐውቴላ በርናምጅ ዶር ሰኒ ለወደው ሸቃላ ወመታብዐት ለሽቁል ሐመዳ። ወኪል በዐል ሰልጠት ዕጨይ ወሐይዋን ከደን እቅሊም ምግብ አሰይድ አብርሃም ተክሎ ብጃቱ፣ እብ ሰበብ ሚን አደም ለልተብዑ ምን ቃኑን በረ ላቱ መትነፈዖት አርዛቃት ጠቢዐት እብ ደረጀት ዓለም ተቅይር ሓለት ጀው ሱዱፍ ዲብ ለሀለ ወቅት፣ ዲብ ኤርትርያ ድዋር ክም በዲሩ እግል ለአቅብል እት ክል ድዋር ለአስተብዳ በርናምጅ ሕፍዘት ማይ ወትርበት ክምሰልሁመ ሸቲል ዕጨይ ለልትሐመድ ክምሰልቱ እንደ ሸርሐ፣ ፍገሪት ለዲበ ድዋራት ማይ ሑጸ እግል መደት 10 ሰነት እምበል መትሐላል ዲብ ሽቁል ለከሰኡ ሸቃላ ዳይም ሸሃደት ክምሰልቱ ሸርሐ። መስኡል መክተብ ሐርስ ዲብ ሙዴርየት ሰረጀቃ ሰይድ ዳዊት መብራቱ የኒ፣ ዲበ ሙዴርየት ምን ሰነት 2010 እንደ አንበተ ሐደ 5 ሚልዮን ዕጨይ ክምሰል ትሸተላ፣ ሸዐብ መትነፈዓይ እግል ልግባእ ህዬ ክል ሐረስታይ ዕጨይ ክምሰል ትሸትል ወመራዐየት ክምሰል ወደ ዲቡ ክም ገብአ ወለተአትናይት ምስዳር ክምሰል ተሐቅወለ ሸርሐ። መሓብር ወመአሰሳት ለወደያሁ አበርካት እግል ለአተላለ ትፋና። ሙዲር ሙዴርየት እምባደሮ አሰይድ ተክሊት በርሀ የኒ፣ ሸዐብ ምን ለቅቱር ለሀላ ድዋራት መትነፈዓይ ዶል ገብእ፣ እብ ምልክየት ክምሰል ልሽዕር ወመሻርካይ ለሽቁል እግል ልግባእ ክምሰል ለአተቅድሩ ሐቆለ ሐበረ፣ ክም ሕርያን ሰኒ እግል ልትሸቀ ዲቡ አትፋቀደ። እትሊ መሕበር ኮንፌደራልየት ሸቃለ ኤርትርያ፣ ምስል ሸቃላ ለትፈናተያ መአሰሳት መትዓዋን ዲብ ድዋራት ማይ ሑጸ ለነዘመዩ 50 ሄክታር ለገልበበ ወራታት ሸትል ዝያድ 50,000 ዕጨይ ሸትል ሀላ። እምበል እሊ፣ መሕበር ኮንፌደራልየት ሸቃለ ኤርትርያ ምስል መሕበር ወጠን አዋልድ አንሳት ኤርትርያ ወመሕበር ወጠን ሸባባት ወደረሰ ኤርትርያ እብ መትዓዋን፣ እብ መሻረከት 10 መአሰሳት ዲብ ድዋራት ቤት ገርጊሽ ዲብ ወራታት ሸትል ዲባ ለወደያ መባደረት አስክ እላ 657 ምትር አሽርዓት ትሸቃ ወሐድ 1000 ሸትል ትሸተላ። ሐብሬ ምን ውዛረት ዓፍየት ዮም፣ ዲበ መራክዝ መርመራ አቅሊም ምግብ እበ ለገብአ ናይ ላቦራቶሪ ፍሑሳት ዎሮት መዋጥን ምን አስመረ እብ ኮሮና ቫይረስ ክምሰል ጸበጠ ተአመረ። እሊ ክእነ ዲብ እንቱ፣ ኮሮና ቫይረስ እንደ ሐማ ዲብ እስብዳልየት አቅሊም ምግብ መራዐየት ሕክምና ትገብእ እግሉ ለጸንሐት ዎሮት መዋጥን እንደ ሐያ ልትሳረሕ ዲብ ሀላ፣ ወድ 78 ሰነት ምን አቅሊም ምግብ እብ ሞት ትፈንተ። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን አስክ እለ አምዕል እላ 6774 ባጽሕ ህላ። 6677 ምን እሎም እንደ ሐየው ለትሳረሐው፣ 45 እብ ሞት ለትፈንተው፣ 52 ህዬ ልሳዕ ዲብ እስብዳልየት መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 17 ኦክቶበር 2021። ማሌ 16 ኦክቶበር ዲብ እዳረት ደዋይሕ እምባደርሆ 280 አንሳት ለብእቶም 576 መዋጥን አራዲ ጤሰ ተሀየበው። ዲብለ ዓደት አሽቃል መሕደሮ ዕዉት እግል ልግበእ ለጀህደው ኩሎም ጀሃት ሕኩመት እብ ዓመት፣ አንፋር ፈርዕ አርድ እቅሊም ምግብ ህዬ እብ ፍንቱይ ለሐመደ መስኡል እዳረት ደዋይሕ እምባደርሆ ሰይድ ተክሊት በርሀ፣ ለተሀየበ አራዲ ዲብ አታማም ከደማት እጅትማዕየት ዶር ክምሰል ቡ አትፍሀማ። ዲብ እዳረት እቅሊም ምግብ መስኡል ፈርዕ አራዲ አሰይድ መኮንን ማይል እብ ጀህቱ፣ አርድ ለነስአው ውላድ እምባደርሆ እት ከርሰ ዐድ ወካርጅ ለነብሮ ወለለአትሐዘ ዋጅባት ወሳይቅ ለአትመመው ክምሰልቶም ዲብ ለሐብር፣ አዋጅ አራዲ ቀራር ዕልብ 58 ሰነት 1994 እግል ለሐሽሞ ተሐሰበ። ሙዲር ሙዲርየት ሰረጀቀ አሰይድ ክፍለ ማርያም ገብረ መስቀል ህዬ፣ አትሐዘዮት ተውዜዕ አራዲ ጤሰ ዲብ መናበረት ሸዐብ እት ለአፍህም ለወጅቦም ዲብ እንቱ፣ እብ ለትፈናተ አስባብ እትሊ ናይ አዘ ተውዜዕ ለኢአተው ሐቆ ህለው ወሳይቆም እቡ እት እዳረት እግል ልቅረቦ ትወሰ። ዲብ አቅሊም ጋሽ በርካ አሽቃል ምህነት ፈን እግል ልትደቀብ ለአመመ፣ እብ ፈርዕ ዓዳት ወርያደት ለትነዘመ ህድግ እት ዮም 14 ኦክቶበር ዲብ ባርንቱ ገብአ። ዲባ ለትፈናተ መጃላት ለሸቁ ሰብ ፈን ሻረከው ዲቡ ህድግ፣ ብዝሐ ዐዋዲ ለአቅሊም እብ ዋጅብ ለፈትሽ፣ ሕሽሞታት ዓዳት ለለሐፍዝ ክምሰልሁመ ምን አስል ኢሬማ አሽቃላት ምህነት ፈን እግል ልፍሬ ለሀደፉ ቱ። ሙዲር ዓም ፈርዕ ዓዳት ወርያደት ለአቅሊም አሰይድ እድሪስ ሳልሕ እተ ለሀበዩ ሸርሕ፣ አርዛቅ ዓዳት ወፈን እቅሊም ጋሽ በርካ እት ሸርሕ፣ ዲብለ መጃል ለሸቁ ፈናኒን ሸባባት፣ ሕሽሞታት ወአስሊት ገቢሎም እብ ዋጅብ እግል ለአርኡ፣ ዲብ ሕፍዝ ትሩድ ለአተንከበ ወቀይ እግል ሊደው ሊካሁ ቀደመ። ዲብለ መናሰበት በቃዓት ለገብአ አሽቃል ፈን እግል ልትዐቀብ መታብዐት ማርሒት ወአትናያት እግል ልግበእ፣ እብ ደረጀት አቅሊም ወእዳረት ለገብእ ወራታት ፈን ህዬ፣ ምስል ፈርዕ ዓዳት ወርያደት እብ መትፋሃም እግል ልግበእ መትፋቀድ ትቀደመ። ሙሻርከት እብ ጀሀቶም፣ እንቡት ለሀለ በርናምጅ እግለ እብ ገበይ ጥልቅት እብ ብሕተ ገብእ ለጸንሐ ወራታት ምህነት ፈን እግል ልትደቀብ፣ እብ ሕስር እንደ ጸብጠው እግል አተላሉ፣ ፈርያት ፈን ናይለ አቅሊም እግል አትሐሶሳይ ሄኒ፣ ፈርዕ ዓዳት ወርያደት በርናምጅ ወመናሰባት እግል ልነዝም ክምሰል ትፋነው፣ እብ ጀሀቶም ዱልያም ክምሰል ህለው ህዬ አከደው። ሓይሳም መተቅብለትና ዲብ አኽባር ካርጅ እግል ንትዐዴ። ዲብ ሄይቲ ማለ 16 ኦክቶበር 17 ውላድ አሜሪካ ላቶም ሚስዮናት ጅንስየቶም በይተአምረት ሙሰልሒን እቦም ክምሰል ተዓዘገው ወሳኢል እዕላም ሸርሐያ። ለምን መዲነት ፖርት ኦ ፕሪንስ ለተዓዘገው ሚስዮናት ውላድ አሜሪካ እስክ እለ አያ ክምሰል ህለው እሙር ይሀላ። ሀደፍ ለዓዝገዎም እግል ረኪብ አግሩሽ እግል ልግባእ ክምሰል ቀድር ናይ ቅሩብ መተቅብለት ለሐብሮ። ዲብ ሄይቲ እትለ ሰነት እለ ሌጠ ዝያድ 600 ነፈር ክምሰል ተዓዘገው፣ ብዝሓም ምኖም ህዬኒ ደፍዕየት ሐቆለ ደፍዐው እግሎም ክምሰል ጠሉቆም ልትሸራሕ። እሊ እብ መትደጋጋም ልትረአ ለሀለ አክትጣፍ ወአምን ናይላ ደውለት ለወድሕ ክምሰልቱ ምስለ ሓለት ለቀርቦ ጀሃት ለሐብሮ። ረኢስ ሄይቲ ለዐለ ጆቫኔል ሞይስ ተሐልፈ አውራሕ ጁላይ ዲብ ቤቱ ክምሰል ትቀተለ ልትዘከር። ድወል ምውዳቅ ጸሓይ እብ ስሜት ድያነት ዲብ ለትፈናተያ ድወል ወራታት አምን ክምሰል ወድያ ልትሸራሕ። ዲብ ሄይቲ ጃሪ ለሀላ ወዳቀት አምን ወሕግላን መትአታታይ ካርጅ ለአምጸዩ ክምሰልቱ ልትሐበር። ዲብ ህንድ ትዘልም ለህሌት ዝላም ለአትሌት ብቆት ተርቅ ሐድ 20 ነፈር ክምሰል ሞተው፣ እብ ሰበብላ ዲብ እንክር ግብለት ናይለ ደውለት ጃሪ ለሀላ ኢጠቢዐታይ ብቆት አስክ እለ ዕልቦም ለኢተአመረ ብዝሓም ሓለቶም ድሊት ሰበት ይህሌት፣ ዐደድ ለሞተው እግል ልወስክ ክምሰል ቀድር ልትጌመም። እምበል እሊ፣ እብ ብቆት ብንየት ተሕትየት ደማር ሰበት ጀረ፣ አላፍ አንፋር ምን መሳክቦም ክምሰል ትሸዕተረው ተአከደ። ዲብለ ድዋራት ዘልም ለህሌት ዝላም እግል ተአተላለ ክምሰል ቀድር፣ እብሊ ህዬኒ ከሳር እብ ኩሉ ጀዋንቡ እግል ሊዚድ ክምሰል ቀድር፣ ሰብ መቅደረት ሜትሮሎጂ ህንድ ጌማም ሃይባም ህለው። ዲብ ህንድ እትሊ ሒን እሊ ለትዘልም ዝላም ለተአተልዩ ብቆት ወተርቅ ወሀረአት አርድ ከሳር አዳም ወሙምተለካት ክምሰል ጀረ ተቃሪር ለሐብሮ። መርከዝ ብሑዝ ፈዳ አሜሪካ ናሳ፣ ዲብ ፕላኔት ጁፒተር ለሀላ አስትሮይድ ሕፍዝ ለትወደ መርከበት ፈዳእ ክምሰል ነድአት ሐበረት። እሊ እብ ጅንሱ ናይ ሰልፍ ላቱ ሽቁል ፈዳእ እግል መደት 12 ሰነት ሕፍዝ ወደ ዲቡ ክምሰል ዐለት ናሳ ሕብርት ህሌት። ለሀደፍ ዲብ ተክዊን ፕላኔት ጁፒተር እብ ፍንቱይ ህዬኒ ንዛም ጸሓይ እብ ዓመት ምህም ሕፍዝ እግል ልግበእ ልትሰኤ። ከዋክብ ለመስል አስትሮይድ ዲብ ፕላኔት አርድ ዶል ወድቅ ከሳር ክምሰል ለአጀረ ተቃሪር ለሐብሮ። ሓይሳም ወሓይሳት መተቅብለትና ናይ እላ ሰዓት ለአኽባር ዲብላ ትማም ህሌና። አርእስ አኽባር እብ ድግማን። ሰፊር ዒሳ አሕመድ ዒሳ ምስል ኤርትሪን ስካን ጫድ ሀድጋ። እት እቅሊም ግብለት በሐር ቀያሕ ዐወር እግል ዳፍዖት ምስዳራት ትሩድ ልትነሰእ ህላ። ማሕበር ኮንፌደራልየት ሸቃለ ኤርትርያ እግል 16 መአሰሳት ወረቀት ሸሃደት ሀባ። ዲብ ሄይቲ ምስዮናት ውላድ አሜሪካ ክምሰል ተዓዘገው ተአመረ። ዲብ ህንድ ትዘልም ለህሌት ዝላም ዲብ አዳም ወሙምተለካት መደረት ተአጀረ ህሌት። አሜሪካ መርከበት ፈዳእ አስክ ፕላኔት ጁፒተር ነድአት። ደሐን መየው።